ହ୍ୟାଲୋ ଫ୍ରେଣ୍ଡ, ଇଟା ଆମେ ରାବଣପୋଡ଼ା ଦେଖି ଆଇଛୁଁ। ତ କେନ୍ତା କେନ୍ତା ଦେଖୁଛୁଁ, ଆପଣମାନକେ ସବୁ ଦେଖାବି। ତ ଭିଡିଓରେ ଯୋଡ଼ି ହେଇକରି ରହୁନ୍ ଆଉ ଆଗକେ ଦେଖୁନ୍। ତୋ ଫୋନରେ ଉଠା ନା। ହ୍ୟାଲୋ ଫ୍ରେଣ୍ଡ, ଦେଖ, ଆମେ କିନି ଏଠାରେ ବୁଲି ଗାଲି ଆଇଛୁଁ ରାଉରକେଲା। ତ ଆମେ ରେହଟି ତୁଲି ଚଢ଼ିଛୁଁ, ହେଲେ କେନ୍ତା ଲାଗୁଛେ? ଡର ଡର ଲାଗୁଛେ। ଆଜି ଆମେ ଉପରି ଉପରି ଯାଉଛୁଁ, ମତେ ଡର ନି ଲାଗବାର୍, ମତେ ଭଲ୍ ଲାଗୁଛେ। ଆଜି ଦେଖିପାରୁଛୁ। Oh my God! ଚଲବା। ସରିଗଲା। ଦେଖ, ଭଲ୍ ଦିଶୁଛେ ତ। ଓ ମାଇ ଗଡ୍, ଆମେ ଉପରେ ଅଛୁ। ଇଟା ଦେଖି ପାରୁଥିବେ, କ୍ୟାମେରା ଟେଢା ମେଢା କରିକିରି ଦେଖଉଛେ, ଆଉ ମତେ ଡର ଲାଗୁଛେ, ଆଉ ଗୋଡ଼ ହାତ ଧରୁଛେ, ଯାହା ତାହା ଦେଖେଇ ଦଉଛେ ଏଟା ଫ୍ରେଣ୍ଡ। ଆଉ ଇଟା ଆମର ସାଙ୍ଗେ ବସିଛନ୍। ଦେଖି ପାରୁଥିବେ, ମତେ ଭଲ୍ ଲାଗଲା। ବହୁତ ଡର ଲାଗଲା। ଫାର୍ଷ୍ଟ ଟାଇମ୍ ଡର ଲାଗଲା। ଫାର୍ଷ୍ଟ ଟାଇମ୍। ସେକେଣ୍ଡ ଟାଇମ୍ ଏଖେନ୍ ଆମକେ ଗୁଟେ ଗୁଟେ ଉତରଉଛନ୍। ବେଶୀ। ତ ଫ୍ରେଣ୍ଡ, ଇଟା ଆମେ ଉପରେ ଅଛୁ, ଆମେ ଦେଖିପାରୁଥିବେ କେନ୍ତା ତଲେ ଯିମୁ। ମୋବାଇଲ ପଡ଼ିଛି ହେଲେ କାନ। ପଡ଼ିଛି ହେଲେ କାନ। ଏଇଥିରେ ବସୁଥିଲୁ? ଏଇଥିରେ ବସୁଥିଲୁ? ହଁ, ବସିଥିଲି ରେ, କ'ଣ ପାସ୍‌ଟା ନଷ୍ଟ କରିବା? ସୋ ଏଇଟା ଛୁଆମାନଙ୍କର ଖେଲନା, ଆମକେ ଭଲ୍ ଲାଗଲା ବୋଲେ ଭିଡିଓଟା କରି ପକାଲୁ। ଆଉ ତାପରେ ଆଉ କାଣା କାଣା କରୁଛୁ ଦେଖଉଛେଁ। ଆଉ ଏଇଟା ହେଲା, ଏଇଟା ଫୁଲ୍ ହେଲା, କାଗଜ ଫୁଲ୍, ଯେନ୍ଟା କି ଆମେ ଘରେ ରଖସୁଁ। କେନ୍ତା ସୁନ୍ଦର ଦିଶଛି ଯେ। ଆମେ ନି ଆନି, ଆମେ ନିଜେ ବନାସୁଁ, ନିଜେ ରଖସୁଁ। ଫ୍ରେଣ୍ଡ, ଭିଡିଓ ଏତେ ନ ଥିଲା। ଭିଡିଓଟା ଭଲ୍ ଲାଗଲା ବୋଲେ ଭିଡିଓକେ ଗୁଟେ ଲାଇକ୍ କରିଦେବେ, ଆଉ ଚ୍ୟାନେଲ୍‌କେ ଯଦି ନୂଆ ଆଇଛନ୍ ବୋଲେ ସବସ୍କ୍ରାଇବ୍ କରିଦେବେ। ଓକେ, ବାଏ ବାଏ, फिर मिलेंगे।